ໂຍມທັງຫຼາຍ, ຂ້າພະເຈົ້າຂໍນ້ອມຖວາຍເຈດີຊາຍ ເພື່ອເປັນພຸດທະບູຊາແດ່ພະພຸດ ພະຄຸນເຈົ້າຜູ້ຈະເລີນ, ຂໍຈົ່ງເປັນຜົນສຸຂະແກ່ຂ້າພະເຈົ້າທັງຫຼາຍ ສິ້ນກາລະນານ ເພື່ອໃຫ້ລຶກຊຶ້ງນິບພານ ທີ່ຊຶ່ງສິ້ນອາວະສາວະກິເລດ ວະກິເລດເທີນ. ແອບບໍ່ເຫັນ ກໍໄດ້ປ່ຽນແຕ່ຫົວຈັ່ງຊີ້ຄ່ະ. ໃນການທີ່ເຮົາຢຽບດິນອອກໄປທຸກມື້ທຸກມື້ທີ່ເຮົາມາວັດ ແລະ ປີໜຶ່ງນີ້ໄດ້ນຳດິນເຂົ້າວັດ ກໍຄືມື້ນີ້. ດັ່ງທີ່ເວົ້າໄວ້ວ່າ ແຕ່ກ່ອນນີ້ເພິ່ນໄດ້ຫາບດິນມາ ແຕ່ມາກໍ່ເປັນເຈດີຊາຍ ແລ້ວກໍຖວາຍເປັນພຸດທະບູຊາ. ດຽວນີ້ບໍ່ໄດ້ຍາກປານນັ້ນ ເພາະວ່າທາງວັດເຮົາໄດ້ຮັບຄວາມອະນຸເຄາະຈາກທ່າຊາຍບ້ອງໄຊ ກໍເລີຍສະບາຍໄປ. ເພາະນັ້ນປີໜຶ່ງໄດ້ພຽງວ່າມັນຈົບຄົບຮອບເທື່ອໜຶ່ງ ຫຼັງຈາກທີ່ໄດ້ກາບອັນເຊີນພະພຸດທະຮູບລົງມາ ເພື່ອໃຫ້ອອກຕົນຍາດໂຍມໄດ້ສົງ. ສະໄໝກ່ອນໄດ້ 15 ມື້ ຈາກມື້ບຸນ ມື້ວັນສົງການ ຈົນມາຮອດເດືອນ 6 ເພັງ ເພິ່ນຈັ່ງຊິເອົາພະຂຶ້ນ. ແຕ່ວ່າເນື່ອງຈາກຄຸມື້ນີ້ເອົາໄວ້ດົນບໍ່ໄດ້ ບໍ່ຄືແຕ່ກ່ອນ. ແຕ່ກ່ອນນີ້ຕັ້ງພະພຸດທະຮູບໄວ້ໃສຢູ່ຫັ້ນ ບໍ່ເຄີຍໜີ. ພໍ່ໃຫຍ່ແມ່ໃຫຍ່ທີ່ເຂົ້າໃຈ ນັ້ນຄືມີຂະໂມຍຂະໂຈນລັກພະພຸດທະຮູບ. ເພາະນັ້ນເຖິງສາມມື້ເອົາຂຶ້ນນະ ດຽວນີ້ ບາງວັດນີ້ເພິ່ນຊິບໍ່ເອົາລົງມາເໝືອນວັດເຮົາ ບໍ່ລົງມາຂ້າງນອກ ເອົາໄວ້ບົນສາລາ ເພິ່ນຈະໄດ້ປິດໄດ້ຫຍັງໃຫ້ຮຽບຮ້ອຍຍາມມື້ຄືນ. ແຕ່ວ່າຂອງເຮົານີ້ບໍ່ມີພະພຸດທະຮູບທີ່ເປັນເກົ່າແກ່ເໝືອນຂອງວັດບາງວັດ. ເພາະນັ້ນຈັ່ງເອົາລົງມາໃຫ້ອອກຕົນຍາດໂຍມໄດ້ສົງ ແລ້ວກະຫຼັງຈາກເນົາເສັດ ຫຼືວ່າສົງການເສັດແລ້ວນີ້ ປະເພນີບ້ານເຮົາກະຊິເປັນວັນເນົາກຳນົດເອົາ ຫຼັງຈາກນັ້ນມາອີກອາທິດໜຶ່ງ. ແຕ່ວ່າດັ່ງທີ່ເຫດວ່າມີການເລືອກຕັ້ງ ກໍເລີຍຕ້ອງເລື່ອນມາ ກໍເລີຍດົນພໍສົມຄວນ. ໃນການທຳບຸນວັນເນົາ ເນົາຄືເນົ່າ ເພິ່ນວ່າມັນເນົ່າມັນເໝັນ. ເພາະນັ້ນມື້ນີ້ມາສົງນ້ຳຊະລ້າງອອກໄປ ສົງນ້ຳພະພຸດທະຮູບ ສົງນ້ຳພະສົງ ສົງນ້ຳຜູ້ເຖົ້າຜູ້ແກ່ ຂໍບຸນຂໍພອນເພິ່ນ ໃຫ້ເພິ່ນມີອາຍຸໝັ້ນຂວັນຍືນ ເປັນພໍ່ບ້ານແມ່ເມືອງ ກະຊິໄດ້ຢູ່ເຢັນເປັນສຸກນຳ ແລ້ວກະມີໂອກາດໄດ້ສົງນ້ຳຜູ້ເຖົ້າຜູ້ແກ່ໂຮມກັນ ແລະ ຄືມາໂຮມກັນຢູ່ວັດສົງທີດຽວ ພ້ອມທັງພະພິກຂຸສົງສາມະເນນ. ອັນນີ້ຄືປະເພນີເຮົາເຮັດມາ. ເພາະນັ້ນມື້ນີ້ຈັ່ງໄດ້ກຳນົດເອົາ ແຕ່ໂດຍຄວາມມ່ວນຊື່ນນັ້ນກະເປັນອີກແບບໜຶ່ງ. ສະໄໝກ່ອນນີ້ພໍ່ສິ່ງຢູ່ ຍິນຢູ່ບໍ່ ຜູ້ເຖົ້າເດີ? ເພິ່ນຊິປ້ອນອ້ອມເຈດີໄດ້ກ່ອນເດ້. ປ້ອນອ້ອມເຈດີສາມຮອບຈັ່ງມ່ວນ. ແຕ່ຄືສະໄໝຄູ່ມື້ນີ້ ເພາະນັ້ນເຮົາກໍໄປນຳຍຸກນຳສະໄໝ. ປີນີ້ຍາວພໍສົມຄວນ 10 ກວ່າມື້ ຈັ່ງເອົາພະພຸດທະຮູບຂຶ້ນ ເພາະວ່າຍັງມີການເລືອກຕັ້ງ ກໍເລີຍເລື່ອນໄປ. ເພາະນັ້ນຫຼັງຈາກນີ້ໄປກໍຊິເຂົ້າສູ່ລະດູຝົນ ເປັນລະດູຝົນແລ້ວ. ເພາະນັ້ນກະເພິ່ນເອີ້ນວ່າສະໄໝກ່ອນນີ້ ຖ້າເດືອນເມສານີ້ ເລີ່ມຈາກວັນທີ 15 ນີ້ເປັນຕົ້ນໄປ ຊິເປັນປີໃໝ່ຂອງໄທອີສານເຮົາ. ເພາະນັ້ນປີເສືອອີ່ຫຼີນີ້ ເລີ່ມຈາກວັນທີ 15 ເປັນຕົ້ນມາ ນີ້ຄືປີເສືອເດ້ ປີເສືອໃຫຍ່ ປີຄຳລາມ. ເສືອຄຳລາມໃນປີນີ້ ປະເທດໄທເຮົາລອງເບິ່ງ ການເມືອງປະເທດຊາດລຳບາກ ມີການປະທ້ວງກັນ ມີການຂ້າກັນ. ເພາະນັ້ນນີ້ເປັນປີກ້າວເຂົ້າສູ່ປີເສືອຂອງໄທອີສານເຮົາ. ເພາະນັ້ນ ແຕ່ວ່າບ້ານເຮົາຍັງອະນຸລັກວັດທະນະທຳປະເພນີມ່ວນແບບບ້ານເຮົາ ບໍ່ມີຂ້າຕີກັນ. ດັ່ງເຫັນທີ່ບຸນມະຫາຊາດຜ່ານມາແລ້ວ ບ້ານເຮົາກໍມ່ວນແບບ ຜູ້ໃດຄາດຄິດ ໃນບ້ານອື່ນບໍ່ກ້າມາ ຢ້ານ. ມື້ນີ້ຄືກັນ ກໍຂໍໃຫ້ມ່ວນແບບບ້ານເຮົາ ມ່ວນແບບປະເພນີບ້ານເຮົາສາກ່ອນ. ຄັນວ່າຊິມີບັນຫານີ້ ອາດຕະມາສັ່ງໝໍລຳເລີກຢ່າງດຽວ ເພາະມັນຈະບໍ່ຍາກ. ວັດໃໝ່ປະຊາສັນ ຂໍອະນຸໂມທະນາອຳນວຍອວຍພອນ ໃຫ້ອອກຕົນຍາດໂຍມ ໂດຍສະເພາະຜູ້ເຖົ້າ ທຸກຜູ້ທຸກຄົນ ໃຫ້ມີອາຍຸໝັ້ນຂວັນຍືນ ເປັນຮົ່ມໂພຮົ່ມໄຊໃຫ້ລູກໃຫ້ຫຼານ ລູກພະລູກເນນນຳ ແລະກະເປັນຮົ່ມໂພຮົ່ມໄຊໃຫ້ບ້ານໃຫ້ເມືອງ ໄດ້ກາບໄດ້ໄຫວ້ ໃຫ້ລູກໃຫ້ຫຼານໄດ້ກາບໄດ້ໄຫວ້ ແລະກະອຳນວຍອວຍພອນໃຫ້ມີສຸຂະພາບ.